ང་གིས་ལྟོ་བསྡམས་ཏེ། དཔེ་ཆ་ལྷབ་པ་མེན་པ་མེ་རམ་ལྟ་བ་ད་ལྟོ་མེན་ན། ཨིན་པས་ད་ང་། མེ་རམ་གིས་དེ་ཚེ་ལས་ར་མེ་རམ་ལུ་མ་ལྟ་ཡ་བོར་ནང་ལྟ་ལྟ་མེན་ན་ཏེ། ཨིན་པས་ད་ཡ་ནི། ཨིས་སྐུལ་ཕི་ཏེ་ནང་ཁ་ལོག་མེན་ག། ནང་ཁ་ལོག་མ་ཚུགས། ས་ཁ་ལོག་མེན་ཡ་ཕི་ཏེ། ག་རོགས་འབད་ད་མེན། ང་བཅས་གནམ་མེད་ས་མེད་ཀུ་ད་མེན། ང་བཅས་ནི་རུ་གི་ཨེག་ཊིང་སྟོན་དོ་བཟུམ་མཐོངམ་མེན་མས། ཕི་ཏེ་ནང་ཁ་ལོག་མེན་ས་ཁ་ལོག་མེན་སྨོ་ཁྱོད་ལུ་འདི། མེ་རམ་གིས་ཏེ་ད་ཤ་ལ་ག་དེ་སྦེ་སླབ་དོ་ལོ་མེ་རམ་གིས། མེ་རམ་ལུ་མ་ལྟ་ཡ་བོར་ནང་ལྟ་ལྟ་ལོ་མེན་ན་ཏེ། ཁྱོད་མེ་རམ་ཨིན་པས་ད་འབད་དེ། མེ་རམ་ཨམ་ཆི་ར་བྱ་ར་མཐོངམ་མས་ཡ། ཙའི་ཨ་ལུ་ཆེ་བ་ད་ལྟོ་གཟུགས་ཆུང་ཆུང་འབདཝ་ད་མ་གོ་བས། བྱ་རིམ་ག་དེ་སྦེ་མཐོངམ་མས་ན་ཀིའུཊ་ག་དེ་སྦེ་མཐོངམ་མས་ན་ག་ར་ཤེས་པས་ཏེ། སླབ་ཤིག་མ་ངུ་སླབ་ཤིག་ཀོ་ལོ་ལོ་ལོ་ཤིག་ཀ་ག་ང་ཤ་ཆ་ཇ་ཉ་ཏ་ཐ་ད་ན། སླབ་ཤིག་སླབ་ཤིག། ངེའི་བུ་འདི་ཙིགཔ་མ་པ་ལས་ཟ་ནི་མེད་སྨོ། ངེའི་བུ་ཙིགཔ་ཟ་ནི་ར་མེད་སྨོ། མེད། ངེའི་བུ་ཙིགཔ་ཟེར་མི་འདི་མ་པ་ལས་ཟ་ནི་མེད་མས། མེད། ཨ་ནི་ལོག་སི་ལོག་སི་མ་ལ། ཨ་མི་ཨ་མི་སྤི། ག་མི་སྤི། མེ་རམ་ཏེ་ཆུ་པ་ར་ཆུ་པ་ར། མེ་རམ་ཆུ་པ་ར་མི་སྤི་ཡ། ཨོ། ཨ་ཤི་པེ་བི་ནི་ཡ་ནི་ག་མེ་རམ་སེམས་ཁ་ཐོབ་མས་ཡ། མེ་རམ་སེམས་ཁ་ཐོབ་མས་ཡ། ཨོ། མེ་རམ་ཡ། ཨོ་མེ་རམ་མི་སྤི་ཆུ་པ་ར། ཏེ་ག་དེ་སྦེ་ཨིན་ན་ཏེ། ཨོ་མ་ཤེས་ག་ཅུ་ཤེས་ག་ཅུ་ག་ནོ་ཡ་མེ་རམ་ཨིན་པས་ད་ནི་ཡ། སྐུལ་ནང་འགྱོ་མེ་རམ་ཨིན་པས་ད་ནི་ཡ། ཨོ་མེ་རམ་གུ་ནི་ཡ། ཏེ་ད་སྐུལ་འགྱོ་རུང་མེན་ཏེ་ད་སམ་མར་ཝེ་ཀེ་ཤཱན་འཛུལ་དོ་མེན་ན་ཏེ། ཏེ་ག་ཆུ་པ་ར་མི་སྤི་མས་ག་དེ་མི་སྤི་མས་ཏེ་མེ་རམ། ཨ་ནི་ག་པེ་ན་ཤི་པེ་པེ་མེ་རམ་ད་ནི་མེ་ཡ་རོ། ཙི་སི་པེ་པེ་ད་མེ་རམ་ཐོབ་མས་ཡ། ཨོ། ག་དེ་ཐོབ་མས་མེ་རམ་འདི། ཨ་ནི་ཤི་པེ། ཨ་ནི་བེ་བེ་ན་ཅི་ཀམ་ཕོ་མེ་ནི་མེ་ནི་མི་ཤི་པེ་ཡ། ཡ་ལ་མ་ཁྱོད་ཉལ་བའི་ད་བྲེན་ནང་ལུ་མེ་རམ་འགྱོ་མས་ཡ། ཨོ། ཁྱོད་ཉལ་མི་ཚུགས་པས། ཉལ་མི་ཚུགས། ག་དེ་སྦེ་འགྱོ་སྟེ་མེ་རམ་འདི་ཁྱོད་བྲེན་ནང་ལུ། ཨ་ནི་བེ། དེ་ལུ་ག་དེ་སྦེ་འགྱོ་སྟེ་མེ་རམ་འདི་བྲེན་ནང་ལུ། མེ་རམ་ཨིས་ཀུལ་ནང་འདུག། ཁྱོད་ཉལ་བའི་ད་ལུ་ཁྱོད་ཨིན་ལམ་ཐོང་ཐོང་མི་མེན་སྨོ་བྲེན་ནང་འདུག་སླབ་ད་ཏེ། ཨོ། ཨིས་ཀུལ་ནང་འདུག་ཡ། ཨོ། ག་དེ་སྦེ་འདུག་ནུག་ཏེ་མེ་རམ་འདི་ཨིས་ཀུལ་ནང་། ཨ་ནི་མེ་ཉལ་བའི་མེ་རམ་ཉལ་བའི་འདུག་ནུག། མེ་རམ་ཉལ་བའི་འདུག་ནུག་ཡ། ཨོ་ནི་མི་སྤི་མེ་རམ་ཆུ་པ་ལ། ཏེ་ག་དེ་སྦེ་ཨིན་ཏེ་ཤུ་བའི་བུ་ད། མ་ཤེས། ཡ་ནམ་མཁའ་ད་རིས་འབད་ཅི་ཁྱོད་ནཱ་བི་ཝརསི་འདི་ཚུ་ལུ་ག་སྟོན་ནི་ལོ། མེ་རམ་པད་མ་མེ་རམ་ཚེ་རིང་མེ་རམ་ཀ་ཏོར། ཨ་ནི་སྟོན་ནི་ཡ། ཨོ་ཏེ། ད་རིས་ང་བཅས་ཏེ་མཐོང་སྣང་ཐུང་ཀུ་ཅིག་བཟོ་འབག་འོང་ཡི་སྨོ། ཨོ། ད་ལྟོ་ཅིག་རི་ཀུ་ཨེསཊ་འབད་དེ་མེན་ན་ཏེ་སྨོ། ཨོ་ཏེ། ཁྱོད་མེ་རམ་ཨིན་པས་ད་མི་འདི་ག་ར་གིས་སི་ཀི་རིན་ཅིག་ནང་ལུ་བལྟ་དགོ་མནོ་ཡི་ཟེར། ཨ་ནི་མེ་རམ་ཀ་ཏོར་ཨིན་ཏེ་ང་ཨིན་པས་ད་ང་མེ་རམ་ཀ་ཏོར། ད་རིས་ཏེ་ཡར་འགྱོ་མེ་རམ་ལུ་ཧག་འབད་ཡི་སྨོ། འབད། ཨའི་ཁྱོད་མེ་རམ་མིས་འབད་ནི་མས་ག། འབད་ནི་འབད། ཨའི་དེ་འབད་ཁྱད་མིན་འདུག་ཏེ་བཏུབ་ག། 2 ཝིཀསི་དེ་ཅིག་རྩ་ཅིག་བཏུབ། བཏུབ། ད་ཕར་ཧིབ་ཅིག་ཆིངས་ཏེ་བཏུབ་ག་ཤིག། བཏུབ། ད་སྟོན་གེ་སྨོ་ཁྱོད་མེ་རམ་འདི། སྟོན་གེ། སེམས་དགའ་ཡི། ཨ་ནི་ཁྱོད་ཀྱིས་མེ་རམ་ཨིན་པས་ད་མི་འདི་ཨིན་ན། ཨིན་ནམ་མཁའ། ཨིན་པས་ད་མི་ན་ད་ཨིན་ན། ཡ། བཏུབ་ཅི་སྨོ། Happy vacation, okay? Enjoy, enjoy your vacation, okay? ཀ་ཁ་ག་ང་ABCD། ཀ་ཁ་ག་ང་ABCD། གོ་མ་ཁྲ་ཅིག་མ་ཅ། ག་ར་ཆུང་ཀུ་ཆུང་ཀུ་མ་གིན། ཨ་རོ་ངོ་ཤ་མེ་ཏུབ། མི་པ་པ་ག་ང་ག། ཁྱོད་དགའ་བ་ཁྱོད་ངེའི་ཆུང་ཀུ་མེན་ཏེ། ཨ་ད་ནི་མི་ནི་འབད་ང་རོ། ཨའི་ཁྱོད་ང་གཅིག་ཁར་ཉལཝ་ད་ཁྱོད་སྦོམ་འགྱོ་ཡི་མེན་ན། ད་ནི་འབད་ཨ་ཞིམ་གཅིག་ཁར་ཉལ་དགོ་པ་ཏེ། ནི་པ་པ་སྦོམ་ཨིན་མས་ཡ། ནི་ང་ཆུང་ཀུ་ཨིན་མས་ཡ། ཁྱོད་ཀྱིས་ལུ་གི་ལན་སླབ་མི་ཚུགས་པས་ཏེ་མ་མི་འདི་ཏེ། པ་པ་སྦོམ་འབདཝ་ད་པ་པ་འདི་པ་པ་ཨིན་ཟེར། ཁྱོད་ཆུང་ཀུ་འབད་རུང་ར་ཁྱོད་ཨ་ལུ་སྦོམ་འགྱོ་ཡི་པས་ཏེ། ཨ་ནི་འབད་ཨ་ཞིམ་གཅིག་ཁར་ཉལ་དགོ་ཟེར། ཤ་ཨ་ད་ནི་འབད་ག་འབད། པ་པ་ཙམ་ཅིག་དགའ་བས་ང་རོ། ཨའི་པ་པ་ཙམ་ཅིག་མེན་པར་ང་དགའ་བ་ཅིག་གནམ་མེད་ས་མེད་དགའ་སྟེ། ད་ཁྱོད་ད་ཨ་ལུ་འབད་ནི་ཧ་མི་གོ་ཏེ་ཟེར་ཡི། ཨ་ལུ་གཅིག་ཁར་ལཱ་ཁག་འདུག། ཨ་ལུ་ལན་སླབ་མི་ཚུགས་པས།